ພີ່ນ້ອງຈ໋າ ໜ່ວຍເພິ່ນຄືອວບອັນ ເປັນຕາກອບ ເປັນຕາຫວານດີແທ້. ອັນນີ້ເປັນບັກຖົ່ວເດີ ຖົ່ວພູມຝັກຍາວ ອັນນີ້ປູກໃສ່ໃນເຂ່ງ ຕອນນີ້ບໍ່ທັນອອກດອກຫຼາຍດອກ ນີ້ເພິ່ງອອກຕົ້ນດຽວມ່ວນນັ້ນນະຄະ. ຫຼັງຈາກຝົນຕົກ ພາພີ່ນ້ອງມາເບິ່ງ ພີ່ນ້ອງຈ໋າ ມະລືດຖືດເທົາ ບາງຫັ້ນນີ້ຝົນແບບແຮງເລີຍ. ດ້ານຫຼັງເປັນແປງຖົ່ວນະຄະ ຈະມີແປງທີ່ປູກໃໝ່ ແລ້ວກະແປງທີ່ຮື້ໄປແລ້ວເນາະ ສຳລັບບັກຖົ່ວ. ດຽວພາໄປເບິ່ງໜ່ວຍໃກ້ໆ ພີ່ນ້ອງຈ໋າ. ນີ້ເປັນລັກສະນະຝັກ ລັກສະນະໜ່ວຍຂອງບັກຖົ່ວພູມຝັກຍາວພັນຂອງນາງສວນນີ້ລະ ພີ່ນ້ອງຈ໋າ ຝັກສີຂາວ ຝັກໃຫຍ່ ຝັກຍາວ. ແຕ່ຕອນນີ້ເພິ່ນບໍ່ທັນໄດ້ຕຶງເດີ ອັນນີ້ບໍ່ໄດ້ເຮັດໂຄງຜັກ ເອີຍ ບໍ່ໄດ້ເຮັດໂຄງບັກຖົ່ວເດ້ ແຕ່ວ່າເຮັດໂຄງບັກບວບ ບວບງູ ພີ່ນ້ອງ. ອັນປູກແບບ ອັນ ເຂົາເອີ້ນຫຍັງ two in one ນະຄະ ໃຫ້ມັນອາໄສຢູ່ນຳກັນຢ່າງມີຄວາມສຸກ ພີ່ນ້ອງຈ໋າ. ນີ້ເດ້ ນີ້ບັກງູງຽວຂອງອີ່ຫຼ້າກຳລັງຊິຂຶ້ນ ປູກແບບເພິ່ງພາອາໄສກັນ ພີ່ນ້ອງຈ໋າ ນີ້. ລໍຕິດຕາມນະວ່ານ້ອງຂຶ້ນໄປຂ້າງບົນເຕັມນີ້ຊິງາມສ່ຳໃດ. ຕອນນີ້ສະພາບສວນກະຮົກແດ່ ພີ່ນ້ອງຈ໋າ ເພາະວ່າດ້ວຍອີ່ຫຍັງທີ່ຫຼາຍໆຢ່າງເນາະ ຂີ້ຄ້ານແດ່ ນອນເວັນນຳ ກະບໍ່ຄ່ອຍໄດ້ເຮັດສວນຈັ່ງຊີ້ນະ. ຜູ້ໃດອັນຢາກເບິ່ງຄລິບຕໍ່ໄປກະກົດໃຈກົດຕິດຕາມໄວ້ຈ້າ.